དང་ཇོ་ཁང་གསར་བཞེངས་མཛད་དེ་ཡིན་ནོག་ཡ་ལེ། ཏེ་ནེ་ལེ་ཇོ་ཁང་ཏེ་ནེ་ཀོ་པུ་ར་ལྕགས་འདུག། ཕི་ལོག་ན་རྩིག་པ་མ་ཞང་ཅན་ཐང་འདུག་ཡ་ལེ། ཡ་ལེ་ཏེ་ནེ་ཀ་སྔན་ལ་ང་དང་ཇོ་ཁང་ཐིལ་ལ་བཞུགས་སེ་ཏེ་ནེ་དག་ས་ད་མཐོན་པོ་ཡིན་ཟེར་ཏེ་ནོག། ཏེ་ནེ་སྔ་ནེ་དོ་ང་དང་སྟག་སྣ་རིན་པོ་ཆེ་དང་ཡང་ཨ་བ་ལེ་བསོད་ནམས་ཕུན་ཚོགས་ཀུན་ཏེ་ནེ་སྟག་སྣ་རིན་པོ་ཆེ་ཞབས་ཕྱི་ཡ་ཆེན་ཅིག་ཟངས་དཀར་ཚ་བུལ་དུས་ལ་ཆེན་བཞེངས་པིན་ཟེར་ཁན་ཅིག་ཨ་བ་ལེ་ཁ་ནང་ང་ཚོར། ཏེ་ནེ་ཏེའོ་ང་དང་ཐིལ་ཡང་སོང་པ་ན་ནིང་ཅིག་ཆུ་གང་པ་སང་ད་སོ་མ་བཞེངས་ང་མཛད་དེ་ནོག། ད་ཡོ་བསམ་འགུལ་ཡོང་ན་ང་དང་མི་སྟོད་ཅ་སོགས་ལྕགས་སི་ཐིལ་ན་པ་ལ་འདུག། ཏེ་ནེ་རྩིག་པ་འོན་ཧ་ལམ་ཇ་ཁ་ཆེ་ཕུད་6་རེ་ཡོད་ཅ་འདུག། ཞང་གོ་ཇ་ཁ་ཆེ་ཕུད་4་རེ་ལྕགས་སོ་བཏུམ་སེ་རྩིག་པ་མ་རྡོ་བ་ཞོག་སེ་བཏང་འདུག་ཇུ། ཏེ་ནེ་ལ་དྭགས་པ་ཚང་མས་ང་དང་ཡིན་ན་བུལ་དུས་ཡུལ་ཚང་མ་ན་སྦྱིན་བདག་མང་པོས་ཧྲེ་མཛད་དེ་ཡོད་དེ་མཛད་དེ་ཡོད་དེ་ནོག། ཏེ་སོང་པ་སང་ད་ལོ་2026་གི་ལོ་མ་ན་ཟོར་ན་མཉམ་པོ་རྒྱས་པ་ན་མཉམ་པོ་བཞེངས་ང་ནི་ནོག་ཇུ། མགྱོགས་པ་ང་དང་འགྲུབ་ཅེས་སི་རེ་བ་ཡིན་ནོག། ཏེ་ནེ་ཡང་ཚང་མ་ཆོས་མཛད་ཅེས་ལ་ཡིན་ནའང་འཛོམས་ཅེས་སི་སྐབས་ཐོབ་ཅེས་ཡིན་ནོག། ཏེ་ནེ་ཡིན་ནོག་ང་དང་ལེ་ཇོ་ཁང་གསར་བཞེངས་མཛད་དེ་ཅིག་ཚང་མ་ལ་ཇུ་ལེ། འི་ཀ་ང་དང་ནག་ཤ་ཡིན་ཅ་འདུག། ཡ་ལེ། ཏེ་ནེ་དག་ས་ཨིན་ནའང་ང་ཏི་རི་ས་ཀ་ལག་མེ་ནེ་སི་མེན་ནི་རིགས་ཤིག་ཡོད་ཅ་མི་འདུག། ཏེ་ནེ་སྔ་ཨི་ཀ་ཡང་རྡུང་མ་སལ་ཅ་ཟིན་ཁ་ནོག། ཁོང་དང་བུལ་དུས་མཛད་དེ་ཁྱེར་འདུག་པིན། ཏེ་ནེ་སྔན་མེ་ང་དང་ཇོ་ཁང་ནང་རྡུང་མ་ཚང་མ་དང་ཧེ་མིས་དགོན་པ་ན་ཁྱོངས་པིན། ཏེ་ནེ་མ་ན་གཙང་པའི་ཆུ་ཀ་ལ་ཁྱོངས་ཁ་ནོག་ཟེར་ཁན་ཀ་ལོ་རྒྱུས་ཀ་འདུག་པིན་ཇུ། ཏེ་ནེ་ང་དང་ཚང་མའི་རེ་བ་སྨོན་ལམ་ཏེ་ནེ་རྒྱལ་ལ་འགྲུབ་ཅེས་སི་ཚང་མ་ལ་ཐུགས་རྗེ་ཆེ་ཇུ་ལེ། ཡ་ཏེ་ནེ་བོར་ཐང་ཚང་མ་ལ་ཇུ་ལེ། ཇུ་ལེ།